ႁၵ်ႉၵၼ်ႁဝ်းၶိုၼ်ႈယႂ်ႇ ၽွမ်ႉၵၼ်ႁဝ်းပေႉလႆႈၵၢၼ်လူင်။ ဢူဝ်ႈလႃႉ တၢင်ႇသွင်ပဵဝ် ၽွင်ႈၵႂၢမ်းၸူဝ်ႈၸၢတ်ႈ ၶိူဝ်းဢဝ်ၶိူဝ်းလွၵ်ႇၸႃႇ ႁူမ်ႈၽွင်ႈ။ ၼပ်ႉယမ်ၸွမ်းပဵဝ် ၼပ်ႉယမ် ယုတ်း တၢပ်ႈယဵၼ် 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 ဢူဝ်ႇၶေႇၼႃႇ။ ယူႇဝၢၼ်ႈႁႂ်ႈၵမ်ႉဝၢၼ်ႈ ယူႇမိူင်းႁႂ်ႈၵမ်ႉမိူင်း ႁႂ်ႈမေႃႁဵတ်းႁႂ်ႈၼႃႈႁိူၼ်းမူၼ်းလႄႈ ႁူမ်ႈပူၵ်းပွင်ဝၢၼ်ႈမိူင်းႁႂ်ႈၶိုၼ်ႈယႂ်ႇ။ မႂ်ႇသုင်ပီႈၼွင်ႉၽူႈထွမ်ႇတူၺ်းႁဝ်းၶဝ်တင်းသဵင်ႈဢေႃႈ။ မႃးႁူပ်ႉထူပ်းတင်းၶႃႈႁဝ်းယိင်းၸၢမ်ၽူၺ်း တေဢွၼ်ဢဝ်ပီႈၼွင်ႉႁဝ်းၶဝ်ၵႂႃႇႁူႉၸၵ်း ဝၢၼ်ႈၼမ်ႉၼေႃႇတိုၼ်းလႅင်း ဢိူင်ႇၼွင်လူင် ဝဵင်းလၢင်းၶိူဝ်းၼႆၶႃႈ။ ၵမ်ႇတဵင်လႆလူင် ၵူင်းပၼ်ႇၼႂ်းၵႄႈဝူင်ႈလွႆ ဝဵင်းၼမ်ႉဢွႆႈ ဝဵင်းၼမ်ႉထၢၼ်ႇ ဝဵင်းယႃႈၶၼ်ဝၢၼ် မိူင်းႁိူင်းသႃႇသၼႃႇ ၵမ်ႇမထၢၼ်း ၸဝ်ႈမျၢတ်ႈၵူၼ်းမျၢတ်ႈ လႆႈသၢၼ်ပေႃႈမုၼ်ဢုၼ်ႇလၢဝ်း။ ၵုင်းလွႆငိုၼ်း လွႆဢွၼ်ႇဢွၼ်ႇၼႆႉၼေႃႈ။ မၼ်းၸႂ်ႈလွႆလဵဝ်ၵၼ်တင်းတီႈလွႆႁိမ်းၵျွင်းၼႃႇ။ ၸႂ်ႈၶႃႈ ၼၼ်ႉပဵၼ်လွႆၵုင်းၼွင်ႁူးလိူဝ်ၼႃႇ။ ဢေႃႈ။ ၼွင်ႁူးလိူဝ် ၼႆႉမီးၽၢႆႇၼႂ်းသူၼ် မႄႈထဝ်ႈၽၢၼ်ႁဝ်းၵေႃႈ ပေႃးၼၼ်ႉၼေႃႈ။ ၼႆႉၼေႃႈ။ ဢေႃႈ ၼိူဝ်သူၼ်ၼွင်မွၵ်ႇယၢင်ႈဝႃႈၼၼ်ႉ။ ၼႆႉၼႃႇ။ ဢေႃႈ ၼၼ်ႉပဵၼ်ႁူၺ်ႈဢၢႆႈၼၢၼ်းၼႆႉ။ ၼႆႉႁူၺ်ႈဢၢႆႈၼၢၼ်း။ ဢေႃႈ။ ၵေႃႈသင်ႁူႉၸၵ်းဢဝ်ဝႃႈ လွႆၸိူင်ႉၼႆ။ ၶႃႈဢွၵ်ႇမႃးၸူးပၢၼ်။ မိူဝ်ႈလဵဝ်ၼႆႉ ႁဝ်းယူႇၼိူဝ်ၵွင်းလွႆငိုၼ်းၼေႃႈ လွႆၶမ်း ၵွင်းလွႆၶမ်း။ ဢေႃႈ ဝၼ်းၼၼ်ႉၼၼ်ႉ တီႈပၢင်ႇပၢင်ႇၵႃႈၼၼ်ႉ ႁဝ်းလူဝ်ႇၵႂႃႇတူၺ်းဝႆႉၵေႃႈယူႇ။ ၵႂႃႇတူၺ်းဢိတ်းၼႃႇ ဢၼ်ၼႆႉၶိူဝ်းမၼ်းၼူမ်းဝူဝ်းၼႃႇ။ ပဵၼ် ပၢင်ႇမူတ်းယဝ်ႉၼႃႇ။ ၼၼ်ႉလႄႈ ၶဝ်တိုၵ်ႉတီၵၼ်ၼႆႉၼေႃႈ။ ဢေႃႈ။ တိုၵ်ႉႁဵတ်းပီသွင်ပီၼႆႉၵႃႈ။ ၼၼ်ႉၼႃႇ ဢုမ်ႇမႆႉထူင်ႉၼေႃႇမၢၵ်ႇၶိူဝ် တီႈၼေႃႇမၢၵ်ႇၶိူဝ်ၼၼ်ႉ တိုၵ်ႉပဵၼ်ဢုမ်ႇ ၸိုင်ဝႃႈ ႁဵတ်းတမတ်ႉတယႃႉၼႆ ၸိုင်ဝႃႈ တမတ်ႉတယႃႉ တဵမ်တွင်းၼၼ်ႉၼႃႇ ပေႃးတီႈၵၼ်ယဝ်ႉၵေႃႈ ၸႃႉဝႆႉဢိတ်းၼိုင်ႈၼႃႇ။ ၼႃႇ ၵမ်း ဝၢႆးလဵဝ်ၼႆႉ ႁဝ်းမႃးမီးတီႈလႂ်ၼႆႉ။ ဢၼ်ၼႆႉ ႁဝ်းမႃးမီးၵုင်းၼွင်လဝ်ႈဢႃႈ။ ဢေႃႈ ၼႂ်းတၢင်းသဵၼ်ႈၼႆႉၵေႃႈ ႁႂ်ႈပဵၼ်လႅၼ်ဝၢၼ်ႈၼႆႉၼႃႇ။ ဢေႃႈ ၶႃႈ တၢင်းၼႆႉဝႃႈၼႃႇ။ တၢင်းၼႆႉၵေႃႈ ၼႆႉမၼ်းပဵၼ်သူၼ်ၽႂ်။ ၼႆႉပဵၼ်သူၼ်မႄႈထဝ်ႈၶမ်းႁႃႉ။ ၼႆႉႁိမ်းလႅၼ်သူၼ်မႄႈထဝ်ႈၶမ်းၼႆႉ မႃးၼႆႉၵေႃႈမီးတၢင်းၼႆႉ သိုပ်ႇၼႆႉၵႂႃႇၵေႃႈ ႁႂ်ႈပဵၼ်လႅၼ်ဝၢၼ်ႈၶွင်ႁဝ်းၼႆႉၼႃႇ။ ဢေႃႈ ဢေႃႈ။ မီးမႆႉ မီးတွၵ်ႇ မီးၽိုၼ်း တႃႇတေဢဝ်။ ဢေႃႈ တၢင်းၸိူဝ်းၼႆႉဝႃႈၼႃႇ။ ၽႄဢဝ်မၢၵ်ႇပိၼ်းတီႈလႂ်မႃးၼႆႉ။ ဢဝ်ၵဵဝ်ႇတီႈလႅၼ်ဝၢၼ်ႈၼႃႇႁႃႉ။ ဢေႃႈ။ လႅၼ်ပႃႇဝၢၼ်ႈၼႃႇ။ ၶႅမ်ႉဢၼ်ၼၼ်ႉၼႃႇ။ ဢဝ်မိူဝ်းၵိၼ်ၵပ်းၼမ်ႉဢွႆႈ။ မိူဝ်းၵိၼ်ၼမ်ႉဢွႆႈ ၵိၼ်ၶႅမ်ႉမႃးၼႃႇ။ ဢၼ်ၼၼ်ႉပဵၼ်ႁႆႈဢၼ်ၼႆႉၼေႃႈ။ ဢေႃႈ ဢဝ်တိုၵ်ႉမႃးတီႇဢႃႈ။ ဢေႃႈ ဢဝ်တိုၵ်ႉမႃးတီႇဢႃႈၼႆႉ။ ဢဝ်ႁဵတ်းပီၵၢႆႁႃႉလႄႈ တီႇပီၵၢႆ။ ႁဵတ်းဢဝ်ၼေႃႈ။ ဢေႃႈ တႄႉဝႃႈ ႁႂ်ႈတူဝ်ၽႄႈၼႆႉ။ ဢဝ်ၸၢႆးလူင်ၶီႈဢဝ် ဢၢႆႈသၢၼ်လေႃးၼႃႇ ၼႆႉ သၢၼ်လေႃးတီႇၵႂႃႇၵႃႈၼႆႉ။ မႆႈတိင်ႇၼွၼ်း။ ဢဝ်ၼႆႉ တီႈလႂ်ၼႆႉ မၼ်းႁွင်ႉဝႃႈ ယၢၼ်းသူၼ်ယႃႈ။ ယၢၼ်းသူၼ်ယႃႈၼေႃႈ။ ဢေႃႈ ၼႂ်းသူၼ်ၽႂ်မႃးၵၼ်ၼႆႉ။ သူၼ်ဢၢႆႈသင် ဢၢႆႈဝၼ်းၼႃႇ။ တၢင်းၼိူဝ်တႄႉၵေႃႈ တီႈၶိုၼ်ႈၵႂႃႇတၢင်းယဝ်ႉ။ ဢေႃႈ တီႈယဝ်ႉ။ ၵေႃႈလႆႈပႃးမႆႉၸိူင်ႉၼၼ်ၼႃႇ။ မႆႉၸိူင်ႉၼၼ်။ ၼႃႇ။ မၼ်းၸလွမ်ႉမၼ်း။ ဝႃႈ။ ၶီႁႅင်ႈယဝ်ႉ။ ၵေႃႈၶဝ်ယၢမ်ႈႁၼ်ၼႆႉ တၢင်းၼၼ်ႉယဝ်ႉၼႆႉ တူၼ်ႈတူဝ်ႁႄႉၼၼ်ႉ။ တူၼ်ႈတူဝ်ႁႄႉဢႃႈ။ ဢိူဝ်ႈ မီးမၼ်းၵေႃႈလႆႈ။ ၼႆႉၶဝ်လႆႈတႅပ်းဢဝ်လူးၼၼ်ႉ တူၼ်ႈ။ ၵိုတ်းတူၼ်ႈလဵဝ်ၼႆႉၼႃႇ။ တူဝ်ႁႄႉ တူၼ်ႈတူဝ်ႁႄႉ။ မိူင်းႁဝ်း ပိူၼ်ႈႁဵတ်းၵိၼ်ၵၢၼ်ၼႆႉၼႃႇ။ ၵႂႃႇထႆႇၵေႃႈ ပိူၼ်ႈလႆႈတေမီးမၢၵ်ႇဢိတ်းၼႃႇ။ ဢေႃႈ ၼၼ်ႉၶဝ်ဢဝ်ၼႆႉၼေႃႈ။ ဢေႃႈ ၼၼ်ႉ ပိူၼ်ႈလႆႈၽၼ်း။ မီးတူၼ်ႈလၢႆလၢႆၼႃႇ။ မီးမႃး။ မၼ်း ၵမ်းၼႆႉ ၽူႈလႂ်ၽၢၵ်ႇ ၼုင်ႈၵိၼ် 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 ပဵၼ်ဢၼ်ၼၼ်ႉၼႃႇ။ မၼ်းမၢၵ်ႇဢေႃႈ။ ၶဝ်ၵေႃႈၵိၼ်သင်ၼေႃႈ ၶၢဝ်းၼႆႉၼူၵ်ႉဢႃႈ။ ၶၢဝ်းၼႆႉ ၵိၼ်မၢၵ်ႇမႆႉ ၼိူဝ်ႉတၼ်းၼႆႉ မႆႉမူဝ်ႇတၼ်းၼႆႉ ဢမ်ႇမၢၵ်ႇမႆႉၵေးၼႆႉၼႃႇ။ မၢၵ်ႇၶိူဝ် တိုၵ်ႉၸပ်းတူဝ်ၼေႃႈ ၼၼ်ႉၼႃႇ။ ၼမ်ၼႃႇၼေႃႈ ၶဝ်ၵေႃႈတႅပ်းယဝ်ႉၼႆႉ။ တႅပ်းတၢင်းဢဝ်။ ႁႂ်ႈၶဝ်ႈပႆၸွမ်းၼႆ မႃးၶဝ်ႈပႆၶဝ်ႈဢႃႈ။ ၼႆႉၵေႃႈ ဢူဝ်ႇၶေႇ။ လူင်ၶွၵ်ႈၼၼ်ႉ မီးဢမ်ႇၸႃႉ၊ မီးလႅၼ်ဝၢၼ်ႈၼႃႇယဝ်ႉ။ မီးႁႃႉ ၵိုတ်းလူင်ၼမ်ႉႁဝ်း။ သေလၢႆၼႃႇ။ ၸႂ်ႈ ဝၼ်းၸၢင်ႈ ယွၼ်းႁႂ်ႈၽုၵ်ႇမႆႉၶိုၼ်းၸမ် လႅၼ်ၶျူၼ်ႇဢဝ်ၼၼ်ႉ ၵူဝ်ၸိူင်ႉၼႆဝႃႈ ၼၼ်ႉမၼ်းၵေႃႈၼႆႉ ဢၼ်ၼၼ်ႉ ၶွၵ်ႈၵႂႃႇမိူဝ်းၼွၼ်းလပ်းဢႃႈ ဢၼ်ၼၼ်ႉ ၶဝ်ဝႃႈၼႃႇ။ ဢေႃႈ ၼၼ်ႉ ပဵၼ်တၢင်းသုင်ဢႃႈၼႃႇ။ ၼမ်ႉလူင်းလႄႈၼႆႉ။ ဢေႃႈ မၼ်းၵူၼ်ႈလူင်းၵႂႃႇလႄႈၼႆႉၼေႃႈ။ လႆႈႁႃႉ ၶဝ်ႈလႆႈ။ မၼ်းပဵၼ်လဝ်ႈဝႆႉၼၼ်ႉၼႃႇ။ ပေႃးၶဝ်ႈၼမ်ႉၵေႃႈ ၼမ်ႉလူင်းၵႂႃႇႁႂ်ႈၼႆၼေႃႈ။ ဢေႃႈ။ ၶႅပ်းပိင်ႇၶၢတ်ႇလႆႈယဝ်ႉ ပႅင်ႇဢႃႈ။ ဢေႃႈ ၶၢတ်ႇႁႃႉ ၼမ်ႁႃႉ။ မႃးလႄႈ ဝၢၼ်ၼႆႉၶိုၼ်းၼႃႇ။ မႆႉၸိူင်ႉၼႆ မၼ်းတၢႆႁႃႉ ၵူႈပီ ၵူႈပီၼႆႉ။ တၢႆၼေႃႈ။ မၼ်းႁႅင်ႈႁႅမ်ႁုၼ်ႇၶိုၼ်ႈမႃးႁႂ်ႈလီၶိုၼ်းၼႆႉ။ ယဝ်ႉဝႃႈမၼ်း လိပ်းၶိုၼ်း။ ၶၼ်ႁုၼ်ႇၶိုၼ်ႈငဝ်ႈလႄႈ တၢႆႁႃႉ။ မၼ်းၵေႃႈ ယႃႇမၢင်ၼႆႁႂ်ႈတၢႆ ပႆႇမၼ်းတၢႆ။ ၶဝ်ႈမႃးယွမ်းမႆႈၸိူင်ႉၼႆ။ ၸဝ်ႈမႆႉလူင်ၼႆႉၼႃႇ။ မၼ်းပွၵ်ႈၼႆႉ ၼႆႉထၢမ်ယၢင်ႇၼႆႉ ပႅတ်ႈလႃႈ။ ထၢမ်ဢွၼ်ႇႁႃႉ။ ဢွၼ်ႇၼေႃႈ။ ဢေႃႈ ထၢမ်ဢွၼ်ႇ ၼႂ်းယၢတ်ႇၼမ်ၼႃႇ ၼၼ်ႉၸဝ်ႈ။ မီးဢဝ်ထၢမ်ၼႃႇ။ ဢေႃႈ မၼ်းမီးႁူးဢေႃႈ။ မၼ်းၶဝ်ႈလႆႈၼႃႇ။ ၼႆႉ ယၢတ်ႇၵေႃႈ ဝၼ်းၼၼ်ႉ။ ၵေႃႈမီးၽႆးထၢတ်ႈ ဢမ်ႇႁတ်းၼႃႇ။ ၵေႃႈတီႈပိူၼ်ႈၸၼ်တီႈ တၢင်းမွၵ်ႇမႆႇ တၢင်းပုၼ်ႉၼၼ်ႉ ထမ်ႈပႃဝၢင်း။ မိူဝ်ႈၵွၼ်ႇ ၶဝ်ၵေႃႈလႆႈၼမ်ႉပဵင်းၼႆႉၶႃႈဝႃႈ။ ၶဝ်ၵေႃႈတိုၼ်ႈ ၶဝ်ၵေႃႈတိုၼ်ႈ ၼမ်ႉလႆႈဢွၵ်ႇမႃးၼႃႇ။ ဢေႃႈ မၼ်းတိုၼ်ႈၵႂႃႇၼႆႉ။ ဢေႃႈ တႄႉဝႃႈ ႁၼ်ႁူးပိဝ်ၵေႃႈ ယႂ်ႇပူၼ်ႉၵႂႃႇ ၼမ်ႉလႆႈတိုၵ်ႉလႆမႃးၼႃႇ မိူဝ်ႈၼႆႉဝႃႈ ႁၼ်ႁူးပိဝ်ၵေႃႈ ဢေႃႈ ၵေႃႈၼၼ်ႉၼႆႉ ပိူၼ်ႈလၢတ်ႈႁဝ်း မိူဝ်ႈပွႆးဢၢင်ႇလွင်း။ ဢွၵ်ႇၵႂႃႇမၼ်းၼႃႇ။ ပေႃးပူၼ်ႉၵႂႃႇ မၼ်းႁူႉတီႈပွၵ်ႈၼႃႇ ၵူၺ်းၵေႃႈ ပႆႇယၢမ်ႈဢႃႈ ၽႅဝ်။ မဵၼ်ယူႇၼႂ်းႁူးၼႆႉၼေႃႈ။ ဢေႃႈ ၼၼ်ႉတႄႉ ပဵၼ်မိူၼ်ထမ်ႈၼႆႉၵေႃႈ။ ဢေႃႈ မဵၼ်ယူႇၼႂ်းႁူးၼႆႉ။ မီးယူႇ ၶဝ်မႃးယိုဝ်းၵၼ်။ ဢဝ်ဝႆႉတူၺ်း ထမ်ႈမႃးႁႅၼ်ႇၼႆႉ ၵႆႉဢွၵ်ႇမိူဝ်းတီႈ ပႃႇႁဵဝ်ႈၽူႈၶူင်ပႆႇႁိုဝ်။ ဢဝ်လူး ၸႃႉဝႃႈၼၼ် ၸႃႉထဝ်ႈ ထဝ်ႈဢိတ်းၵေႃႈ ဝႃႈၽၼ်ႁူး။ မၼ်းမိူၼ် ႁိၼ်မၼ်းသလိတ်း။ ၵိၼ်တၢႆၵၼ်ပႆ ၵိၼ်ၼႆႉယဝ်ႉ။ မႂ်းလိပ်းဢေႃႈ။ ၼႆႉထမ်းယၢင်ႇၼႆႉ။ ထမ်းဢွၼ်ႇ ထမ်းမၢၵ်ႇၶႅၼ်ၶႃႈ။ ႁႃႉ။ ထမ်းဢွၼ်ႇ ထမ်းမၢၵ်ႇၶႅၼ်ၶႃႈ ၸိုင်။ ဢေႃႈ ၼႆႉၼႃႇ။ ၼေႃႈ ပိုင်ႈဢၢႆႈၵႂၢင်ႈၼႆႉၼႃႇ။ ၼႂ်းၵၢၼ်းၶဝ်ဢႃႈ။ ဢူဝ်ႈ ၵၢၼ်းၶဝ်ယၢပ်ႇမၼ်းၼႃႇ။ လႅပ်ႈမိူၼ်ထမ်းတႄႉၼႃႇ။ ၼႂ်းၵၢၼ်းၶဝ်ဢႃႈၼႆႉ။ ထမ်းမၢၵ်ႇၶႅၼ်ၼႆႉ မၢၵ်ႇၶႅၼ်ၵေႃႈ။ ဢေႃႈ ၼႆႉၼႃႇ။ တူၼ်ႈၼႆႉ တူၼ်ႈမႆႉမၢၵ်ႇၶႅၼ်ၼၼ်ႉၼႃႇ။ ဢေႃႈ မႆႉမၢၵ်ႇၶႅၼ်။ ႁဝ်းယင်းတူၼ်ႈၼႆႉ ထမ်းမၢၵ်ႇၶႅၼ်။ ဢေႃႈ ၼႆႉ တီႈၼမ်ႉၼေႃႇၼႆႉ မႆႉ ၵႂႃႇဝႃႈတင်းမူတ်းၼႃႇ။ ပႅၵ်ႇ ၵႂႃႇသင်ႇၵေႃႈလႆႈ။ ဝႃႈႁႂ်ႈတေႃႇၵၼ်ၼႃႇ။ ႁႂ်ႈတေႃႇၵၼ်ၼႃႇ။ သင်ႇဝႃႈတင်းမူတ်းၼႃႇ။ ဢမ်ႇထိုင်ၵၼ်ၸႃႉ။ ထိုင်ၵၼ်ၼႃႇ သၢမ်ၵေႃႉ။ ဢေႃႈ ထိုင်ၵၼ်ၼႃႇ။ သၢမ်ၵေႃႉဝႃႈ။ ဢူဝ်ႈ ၶႅမ်ႉၼႃႇ။ ႁႃႉ မႆႉယၢင်ႇၼၼ်ႉ။ ၼိဝ်ႉယွၼ်ႇၼႃႇၼေႃႈ။ တီႈၶဝ်တူၵ်းၶွၵ်ႈ ပေႃးၶဝ်ဢမ်ႇၶႂ်ႈၽုၵ်ႇမႆႉတၢင်ႇမဵဝ်း ဢၼ်တေလႆႈၵိၼ်ၼႆႉ ၽုၵ်ႇၸႂ်ႉ ၽုၵ်ႇမႆႉသၵ်းၼႆႉၵေႃႈ ၸႂ်ႈ ၽုၵ်ႇၵမ်တၢင်းၼႃႇ။ မႆႉသၵ်းၼႆႉ ယၢင်ႇယႂ်ႇမႃးၵေႃႈ ၸႂ်ႈလႄႈ။ သီႇၵေႃႉလႆႈမႅၼ်ႈၼႃႇ ၶဝ်ၸဝ်ႈ။ လႄႈၵေႃႈ သီႇၵေႃႉၼေႃႈ။ မႄႈယူႇၶႃႈ။ မိူဝ်ႈၵႆႈသၢမ်ၵေႃႉ ၼႆႉသီႇၵေႃႉ။ ဢူဝ်ႈ ၼႆႉ ၼိဝ်ႉၼႆႉ မႆႉ ပေႃႈထဝ်ႈမႄႈၵႄႇ ၸဝ်ႈပၼ်လႃႈလႃႈၼႆႉ သီႇၵေႃႉ ႁွမ်ယၢင်ႇၼၼ်ႉ မႆႉသင်ၼႆႉ ယၢင်ႇ မႆႉၼိဝ်ႉဢႃႈ။ ဢသၢၵ်ႈလၢႆပီယဝ်ႉၼႆႉ။ လၢႆသိပ်းပီယဝ်ႉယဝ်ႉ။ မီး 100 ပီယဝ်ႉၼေႃႈ။ ဢေႃႈ။ မႆႉ 70 ပၢႆၶႃႈၵေႃႈၼႃႇ။ သွႆးယႃႈလႅင်ၼၼ်ႉၼႆႉ။ ဢေႃႈ။ ပိူၼ်ႈဢဝ်ႁဵတ်းႁိူဝ်းၼႆႉလႄႈ။ ပိူၼ်ႈၵိၼ်ၼေႃႈ ပွႆးၵေႃႈ။ ပိူၼ်ႈၵိၼ်မွၵ်ႇၼႆႉ။ မွၵ်ႇၼႆႉ။ ဢေႃႈ မွၵ်ႇၵိၼ်။ ဢေႃႈ ပဵၼ်မွၵ်ႇၼိဝ်ႉ။ ဢၼ်ၼၼ်ႉၵေႃႈ ယႃႇပေပွမ်ၼေႃႈ ႁဝ်းၵိၼ်မွၵ်ႇၼႃႇ။ ဢေႃႈ လီၼႃႇၼၼ်ႉၵေႃႈ။ လႆႈမႃးၵဵပ်းၵိၼ်မွၵ်ႇ။ တူၺ်း ၵွင်ႈလႆႈၼႆႉ ႁဝ်းၵေႃႈႁဵတ်း တိုင်ႈဝႆႉ။ မၢၵ်ႇၼၼ်ႉ ၼူၵ်ႉဝိၼ်ႇ ၵိၼ်ဢႃႈ ၵိၼ်ၼႂ်းမၢၵ်ႇၼႃႇ။ ဢေႃႈ ဝႃႈၼၼ်ၼႃႇ။ မၢၵ်ႇၼႆႉ ၶဝ် ႁဵတ်းၼၼ်ၼေႃႈ။ မၢၵ်ႇၼႆႉ ၶဝ် လႆႈၼွၼ်းၼမ်ၼႃႇလႃႇ ဝႃႈၼၼ်။ ဢၼ်ၼႆႉၼႃႇ ႁူဝ်မွၵ်ႇယႃႈ။ ၽႂ်လႃႇႁဵတ်းၼႆႉၼႃႇ ႁူဝ်မွၵ်ႇယႃႈၼႆႉ။ ဢီႈဢွင်ႇ။ ဢေႃႈ ၼႆႉၵေႃႈ မီးၼမ်ႉမႃးၼေႃႈ။ ဢေႃႈ ၼႆႉ ဢဝ်ၼမ်ႉႁူၺ်ႈၼၢၼ်ႇ ၶဝ်ၶႃႈဝႃႈ မၼ်းၵေႃႈ ဢၼ်တီႈႁဝ်းၵႂႃႇႁူဝ် ၼႆႉ မႃးၵႅၼ်ႇၸွမ်းလႅၼ်ထၢၼ်ႈ။ ဢႅမ်ႇ ၼႆႉ ၸိူင်ႉၼႆၵေႃႈ ၵွႆပႅတ်ႈမူတ်းယဝ်ႉၼႆႉၼႃႇ။ ဢဝ်ၵႅၼ်ႇၸွမ်းဢဝ်ၼႃႇ။ ဢေႃႈ ၵႅၼ်ႇ ဢဝ်ၵႅၼ်ႇၼႃႇ။ တူၼ်ႈမႆႉၼႃႇ ယႂ်ႇၵၼ်ၼႃႇ မၼ်းၵေႃႈပွၵ်ႈၼႃႇ။ ဢူင်ႇလႃႈ ၾႆးလၢမ်းၼႆႉ ၼႆႉ ဢဝ်ဢွၵ်ႇဝႆႉ ထီႇဝီႇ ၼႃႈလဵဝ်။ ၼႃႈလဵဝ်ၼႃႇ။ ၼႃႈဢၢႆႈတႃ ၼႃႈလဵဝ်ဢၢႆႈတႃ။ ယူႇတႂ်ႈဝႃႈၼႃႇ။ ႁႃႉ။ တၢင်းတႂ်ႈဝႃႈၼႃႇ။ ၵူၼ်းၼႃႇ။ ၼႃႈလဵဝ်ဢၼ်ၶုမ်ႇၼႃႇ။ ဢေႃႈ ဢၢႆႈတႃ ဢၢႆႈတႃ ၼႃႇ။ ၸႂ်ႈ ၸႂ်ႈ။ ၵႃႈႁိတ်းပေႃးဝႃႈ ဢၼ်ၼၼ်ႉဝႃႈ။ ၵေႃႈ ၼႆႉ တူၺ်းႁဝ်းတေတမ်းၶူင်ယူႇလႄႈၼႆႉ ဝႃႈမၼ်း မၼ်းယုမ်ႉမၼ်းယမ်ၼႃႇ။ ဢၢပ်ႇၼမ်ႉၼေႃႈ။ ယႃႇထႆႇလႄႈ။ မီးမွၵ်ႇႁႂ်ႈၼႃႇ။ မွၵ်ႇၵေႃႈပဵၼ်မၢၵ်ႇၵမ်းလဵဝ်ႁႂ်ႈၼၼ်ႉ။ တူႇမွၵ်ႇၼႆႉလႄႈ ၵေႃႈယႂ်ႇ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  ၵၼ်ၼႆႉၼႃႇ ၼႆႉ။ ပဵၼ်မွၵ်ႇၼႃႇ ပဵၼ်မၢၵ်ႇၼႃႇ ႁႂ်ႈပဵၼ်တုမ်ႇတုမ်ႇ။ မႆႉယၢင်ႇဝႃႈၼၼ်ႉ မႆႉၼႆႉၼႃႇ။ ပႆလီလီၼႃႇ မိုၼ်ႇၼႃႇ။ ႁႃႉ။ ၵႃလီႇဝႃႈ။ တေၵႂႃႇလႃႈၼႆႉ ယင်း။ ၵေႃႈလဵပ်ႈႁဵၼ်းလႆႈတင်း ပႃႇႁဵဝ်ႈၼႆႉ ၸၢၼ်ႈ မၼ်းၵေႃႈပေႃႇမၼ်းၼႆႉ။ မိူဝ်ႈတႃႇၶႃႈ ယင်းၵေႃႈဝႃႈ မၼ်းဢမ်ႇႁၢင်ႈလီ။ ႁဵတ်းၶိုၼ်းၼႃႇ။ မႃးၼႆႉ ႁဝ်းတေၵႂႃႇလႂ်ၼႆႉ။ ႁဝ်းတေၵႂႃႇတၢင်းပႃႇဝၢၼ်ႈ ယၢင်ႇၼႆႉၼႆႉ။ ဢဝ်တၢင်းလႅၼ်ဝၢၼ်ႈၼေႃႈ။ ဢေႃႈ။ ၵမ်းၼႃႇ ၼမ်ႉမႃးၼႆႉ ၼမ်ႉႁႅင်ႈၼႃႇဝႃႈ ၼမ်ႉႁႅင်ႈလီလီၼႃႇ။ တၢႆဢႃႈ မၼ်းၸၢင်ႈႁႅင်ႈဢဝ်ဝႃႈ လီၵူဝ်ၼႃႇဝႃႈၼၼ်ၼႃႇ။ ႁဵတ်းႁႆႈႁဵတ်းၼႃးၵေႃႈယၢပ်ႇ ၵိၼ်ၵေႃႈတေဢမ်ႇမီးဢႃႈ။ ၸႃႉ။ ဢေႃႈ ဝူၼ်ႉၶၢဝ်းၼႃႈတႄႉ ယၢပ်ႇဢႃႈၼႆႉၼႃႇ။ ဢၼ်ၼၼ်ႉၼႆႉ သူၼ်ၽႂ်လႃႇၼႆႉ တၢင်းသၢႆႉၼႆႉ။ တုမ်ႉၼႃႈ ႁဵတ်း။ ၽၢႆႇပုၼ်ႉတွၼ်ႈ။ ဢၼ်ၼႆႉမၼ်းသူၼ် သူၼ်ပႃႇမီႇ။ ပႃႇမီႇႁႃႉ။ ၼၢၼ်းလႆႈၵိၼ်ၼႃႇ။ ပေႃႈမႄႈၽုၵ်ႇဝႆႉပၼ်ၼႃႇ ၵွႆပႅတ်ႈ ၵွႆပႅတ်ႈ တီႈၵူၼ်းလဵဝ်ၼႆႉ။ ပေႃးထိုင်လူဝ်ႇၵိၼ်မႃး လႆႈသိုဝ်ႉၵိၼ်ဢဝ်ၼႃႇ။ လႆႈသိုဝ်ႉၵိၼ်မႃးတႄႉ ယၢပ်ႇဢဝ်ဝႆႉၼႃႇ။ ၶႃႈလႆႈၶၢမ်ႈပႅတ်ႈပၼ် ၵွႆပႅတ်ႈ။ ၼၼ်ႉၼႃႇ ၶဝ်ၵေႃႈ ၵွႆၵွႆ ၸွႆႈလၢတ်ႈလၢတ်ႈၵၼ်ၵႂႃႇလွႆးၼႃႇ။ ၶွင်ပေႃႈၶွင်မႄႈႁဵတ်းဝႆႉ။ တီႈႁဝ်းယူႇလႆႈမႃးလႄႈၼႆႉ ႁဝ်းၵိၼ်ၶွင်တီႈမၼ်းမီးမူႇၵေႃႇၵဝ်ႇၼႆႉၼႃႇ။ ၸႂ်ႈဢေႃႈ။ ဢမ်ႇယၢမ်ႈၽုၵ်ႇၶွင်ၸွမ်းပႃႇၸွမ်းထိူၼ်ႇၼႆႉ။ ၼႆႉပဵၼ်ၵုင်းသင်ၼႆႉ။ ၵုင်းပႃႇႁဵဝ်ႈတႂ်ႈၼႆႉ။ ၼႆႉၼေႃႈ။ ၼၼ်ႉၼႆႉပဵၼ်ပႃႇႁဵဝ်ႈၼႆႉၼေႃႈ။ ဢေႃႈ ၼႆႉ ၽႃႇလႃႇလႃႇလႃႇၼႆႉ ၼႆႉ ၼႆႉ ၸိၼ်ႇၼႃႇ ၼၼ်ႉ ၸိၼ်ႇမႃး တူၵ်းၼၼ်ႉၼႃႇ ၸၢႆးလူင် ဢဝ်မႃးပွမ်ၶိုၼ်ႈ လႄႈ ပႃႇႁဵဝ်ႈၼႆႉၼႃႇ။ ၵေႃႈထဝ်ႈၸိၼ်ႇၼႃႇ။ ဢေႃႈ ၼႆႉၼေႃႈ ပႃႇႁဵဝ်ႈ ၵိုတ်းၼႆႉ ၼႆႉၼေႃႈ ပႃႇႁဵဝ်ႈၼေႃႈ။ ဢေႃႈ တၢင်းၼႆႉ တွၼ်ႈဢွၼ်ႇဢွၼ်ႇၼႆႉ ဢဝ်တွၼ်ႈသုင် တၢင်းၼိူဝ်ၵေႃႈ ႁူမ်ႈၵၼ် မီးတၢင်းၵၼ်ၼႆႉ။ မႆႉၼႆႉၵေႃႈ ငႃးတၢမ်ႇဢဝ်ၼႆၼႃႇ။ ၼႆႉၼႆႉ မႄႈသူၼ်ၽႂ်ႁူႉၼႆႉ။ သူၼ်ၼႆႉ ဝႃႇလိင်ႇၶႃႈၼႃႇ။ ဢေႃႈ ဝႃႇလိင်ႇ။ ဝႃႇလိင်ႇၼၢင်းၵူမ်။ တၢင်းပေႃႈၶဝ် ပူႇသူႉၼႃႇႁဵတ်း။ ဢေႃႈ။ ပေႃႈၵူမ်ၼႃႇ။ ၼၼ်ႉ မၼ်းၶဝ်ႈၵႂႃႇၼႂ်းလဝ်ႈတၢင်းဢၼ်ၼၼ်ႉၼေႃႈ။ ဢေႃႈ ၼၼ်ႉ ၶဝ်ႈၵႂႃႇၼႂ်းပႃႇႁဵဝ်ႈလူင်ၼၼ်ႉ။ ၼၼ်ႉၵေႃႈ ၸိူဝ်းၼႆႉဝႃႈ ႁႃႉ ၸိူဝ်းၼႆႉဝႃႈ ၼေႃႇဢီႇၼၼ်ႉ ၼေႃႇဢီႇ။ ဢေႃႈ ၵႆႉမႃးဢဝ်ၼၼ်ႉၼႃႇ။ မႆႉပူၵ်ႇ မႆႉပူၵ်ႇၼၼ်ႉၼႃႇ။ ၼေႃႇဢီႇၸၢမ်ႇ ၸၢမ်ႇၼႆႉ ဝုၼ်းႁၢင်ႈ။ ဢေႃႈ ဝၢၼ်ႈၼွင်ၼၼ်ႉၼႃႇ။ ၸၢမ်ႇႁဝ်းမႃးၽင်တီႈၼႆႈၼႆႉ ၼႆႉ ၸၢမ်ႇၼႆႉ ဢွၼ်မႃး ပဵၼ်ၶၢဝ်းမႁၼ်ႇၼၼ်ႉ ၸၢမ်ႇ မႃးၵဵပ်းမႁၼ်ႇတူၺ်းၼႃႇ။ ၸၢမ်ႇ မီးၵူၺ်ႈ သႂ်ႇႁႃႉ မီးၵူၺ်ႈ ႁႂ်ႈၵူၺ်ႈမႃးၼႆႉ ယင်းၵႂႃႇ။ ႁႂ်ႈၽင်ႇလႃႈ ႁႂ်ႈၵေႃႈလႆႈ ႁႂ်ႈလႆႈၼႃႇ ၵွင်ႈၼၼ်ႉလႄႈ ႁႂ်ႈၵေႃႈ ႁႃၼႆႉၵေႃႈလႆႈ ၵေႃႈ ပဵၼ်ယၢင်ႇၵေႃႈလႆႈ။ မႃးၼႆႉ ပႆႇထႆးၵႂႃႇ။ မီးၼႆၼႃႇ။ ၸိူင်ႉၼႆယူႇၼႆႉ လွၼ်ႉလွၼ်ႉၼႃႇ။ ၵူၼ်း ၶဝ်ယင်းၵူဝ်။ ထၢၼ်ႈ မႃး ၸိုင်ႈမူၼ်ႈမူၼ်ႈ ထၢၼ်ႈၵႂႃႇ။ ထၢၼ်ႈယူႇၼႃႇ။ ႁတ်းယူႇၼႃႇ။ ၸွမ်းႁူဝ်ယႃႈၼႆႉ။ တိုၵ်ႉပဵၼ်ပႃႇလႄႈ ၼၼ်ႉလႄႈ။ ၼႄႈၼေႃႈ။ ၽင်ၼၼ်ႉၼႆႉ ၽင် ၵူတ်းတူၵ်း။ မၼ်းၶဝ်ဝႃႈၽင်ဝႃႈ မၼ်းၵေႃႈၼႆႉ။ ဢေႃႈ မၼ်းတိုၵ်ႉ တိုၵ်ႉ။ ဢဝ်ဝႆႉပဵၼ်တီႈႁႃၽိုၼ်း ႁႃၼေႃႇ ႁႃႁဵတ်း ႁႃမႆႉ ၵေႃႈၶႃႈ ၵႆၵႆဝၢၼ်ႈဢိတ်းၼေႃႈ။ ႁွင်ႉဝၢၼ်ႈၼွင်မၼ်းၼႆႉ ၵႃႈႁႂ်ႈဢဝ်။ မၼ်းပဵၼ်ၵဵဝ်ႇဝႆႉ တႂ်ႈတၢင်းဢွၵ်ႇ ၶဝ်ႈၼႆႉ လႆႈၾႆးမႆႈမူတ်းယဝ်ႉၵႃႈ။ ဢေႃႈ ၼႆႉၵေႃႈ ၶိူဝ်းသင်ထႅင်ႈၼႆႉ ၶိူဝ်းမိူၼ်ၼႂ်းၵႆႉၼၼ်ႉယူႇ။ ၼႆႉပဵၼ်လႅၼ်ၼႆႉၼေႃႈ။ ၼႆႉ ၶဝ်ၸွႆႈၵၼ်တွင်းလႅၼ်ဝႆႉ။ ၼႆႉၼေႃႈ မႆႉၵႄႇတွၵ်ႇ။ ဢေႃႈ ဝၢင်းသေႇသေႇၼႆႉ။ ဢဝ်မႃး။ မႃး ႁွပ်ႈလႆႈလူး။ သွင်ၵေႃႉ ႁႂ်ႈႁွပ်ႈယူႇ။ သၢမ်ၵေႃႉ။ သွင်ၵေႃႉ။ တႆးတၢင်းၵႃးၼႃႇ ၶႃႈၼႆႉဝႃႈ။ လီၸႂ်လဵၵ်ႉဢႃႈၼႃႇ။ ထၢမ်ၸဝ်ႈပိင်ႇၺႃႇၸဝ်ႈတႃႉ မႄႈၸဝ်ႈမီးလႃႇ မႂ်းလူးၼႃႇ။ မီးတႂ်ႈတၢင်းၵႃး တၢင်းဝၢၼ်ႈသင်ၵေႃႈ ႁူဝ်ၼႃး ႁူဝ်ၼႃးၼႆႉ ၼႆႉ ယူႇတႂ်ႈ ၵႂႃႇၽင်တႂ်ႈၼၼ်ႉၼႃႇ ပိူၼ်ႈထဵတ်းတၢင်းၵႂႃႇၼိူဝ်။ ၸိူင်ႉၼၼ် ဝႃႈလီ တၢင်းၶဝ်ႈမႃး ဢေႃႈ ၶဝ်ႈမႃးၵႃႈၼၼ်ႉၼႃႇ။ ဢေႃႈ တွင်းၵႃႈလႂ်ၵႃႈလႂ်ဝႃႈ။ ဢေႃႈ တီႈယၢင်ႇ ၶဝ်တီႈႁဵတ်းသူၼ်ၼေႃႈ။ ႁဵတ်းသူၼ်ၼေႃႈ။ ဢေႃႈ ၼၼ်ႉလႄႈ တီႈၵဝ်ႇၵဝ်ႇၼႆႉ ၶဝ်ယႃႇႁႂ်ႈၶဝ်ၽၵ်း။ ဢေႃႈ ပေႃးဢမ်ႇၼၼ်ၼႆ ပူႇမွၼ်ႇၼၢႆးယႃႈ ၶဝ်ဢမ်ႇမီးတီႈယူႇ။ ဢေႃႈ။ ၽၵ်းႁႄႉဢႃႈ။ ဢေႃႈ သူမ်ႈၵႅင်း။ ၼၢမ်မၼ်းၼႆႉ။ ႁႂ်ႈမၼ်း မိူဝ်ႈပွၵ်ႈၼႆႉ ပိူၼ်ႈမႃးတႆႈၼူၵ်ႉတႆႈၵႆႇယူႇၼၼ်ႉၼႆၼေႃႈ။ မၼ်းပႆႇ မိူဝ်ႈ တႃႇလဵဝ်ၵေႃႈ တိုၵ်ႉမႃးဢေႃႈၼႆႉ။ ဢေႃႈ။ တႄႉမၼ်းပၢႆႈတၢႆ ပၢႆႈဢႃႈ ပၢႆႈႁႂ်ႈယူႇဝၼ်းၼိုင်ႈ ႁတ်းမႃးတႄႉၼႆႉ။ သမ်ႉမႃးတိၵ်းတိၵ်းၼႆႉ။ မၼ်းပၢႆႈယူႇ မၼ်းပၢႆႈႁႂ်ႈမၼ်းၵႃႈ ဝၼ်းၼိုင်ႈႁတ်းၵႂႃႇ။ မၼ်းမႃးတဵၼ်းၵေႃႉလူမ်ႉမႆႉ တဵၼ်းတၢႆ။ ဢေႃႈ မႃးယူႇၼႆႉဢႃႈ။ ဢေႃႈ ယူႇပႃႇႁဵဝ်ႈၼိူဝ် ၼၼ်ႉတႄႉမႃး။ မႃးႁႃတီႈတၢႆမႃးယူႇ ၵျွၵ်ႉမီးၼႆႉဝႃႈၼၼ်ႉၼႃႇ။ ယူႇၵျွၵ်ႉမီးယူႇၼႃႇ။ ၸႂ်ႈ။ ၵိၼ်သတ်းလၢႆလၢႆၼႆႉ ပိူၼ်ႈ တၼ်းလႆႈဢႃႈၼႃႇ။ တၼ်းလႆႈဢႃႈၼႃႇ။ ၼႂ်းပႃႇၼႆႉၵေႃႈ မၼ်းၶိုၼ်ႈၵႂႃႇၸႂ်လီဢႃႈ။ မၼ်းၵူၼ်းၵေႃႈ မၼ်းဝူၼ်ႉထႅင်ႈလႄႈၼႃႇ မိူဝ်ႈၼၼ်ႉလႄႈၼႃႇ။ ၶၢတ်ႇတေႃႇလႄႈၼႃႇ။ ဢၼ်ၼႆႉ သူၼ်ၽႂ်ၼႆႉ သူၼ်ၼွင်ၶွၵ်ႈဢႃႈ။ ဢေႃႈ ဢၢႆႈတႃႉ သူၼ်ၼႆႉမၢႆၼႃႇ ၼႃႇ။ ဢေႃႈ ဢေႃႈ ၼၼ်ႉၼေႃႈ။ ဢေႃႈ ၼၼ်ႉၼႃႇ ၶႅၼ်းတီႈမႆႈ တႄႉမၼ်း တီႈႁဝ်းၶိုၼ်ႈၼႃႇ။ ဢႃႈ ႁဵတ်းၼႆႉ တီႈၼႆႈဢႃႈ လႅၼ်ၼႆႉၼႆႉ။ ဢေႃႈ ဢၢႆႈဢူၵ်း ၵီႈဝႆႉ ႁဵတ်းၼႆၼၼ်ႉၼႃႇ။ ႁဝ်းသိုဝ်ႉဢဝ် ဢၢႆႈဢူၵ်းၼၼ်ႉၼႃႇ။ ဢႃႈ ႁတ်း ဢႃႈ လႄႈ တေၵႂႃႇလႃႈ ထႅင်ႈၼႆႉ ပဵင်း။ ၵႂႃႇပႂ်ႉၼမ်ႉႁူးၼမ်ႉဝတ်းၶႃႈ။ ဢၼ်ၼႆႉ သူၼ်ၽႂ်လႃႇၼႆႉ။ ယႃႇ ယႃႇ ၼွင်ယႃႇ။ လႆဢွၵ်ႇၸၢၵ်ႇႁႂ်ႈၵွၼ်ႇၼႃႇ။ ၼမ်ႉလုၵ်ႉလိူဝ်ႇၼႆႉၼေႃႈ။ ႁႅင်ႈမူတ်းယဝ်ႉၼႃႇ။ ဢၼ်ၼႆႉပဵၼ်တီႈၽႂ်လႃႇၼႃႇ ၸိူဝ်းၼႆႉ။ ၼႆႉပဵၼ်လုၵ်ႈဝၢၼ်ႈထီႇၼႆႉ တၢင်းၼိူဝ်ၶႃႈ တီႈၽူႈၼႃႇ။ ဢၢႆႈတီႈလဝ်ႇၼႆႉလူး လဝ်ႇၼႆႉၵေႃႈပႃး။ တီႈၽူႈၼႃႇ။ လဝ်ႇယႃႇမႃးပၼ်တီႈၽူႈမႃး ၼႆႉၼႃႇ လုၵ်ႈၼႆႉ လဵၵ်ႉဢၢႆႈၽူႈ ၸႃႉပဵၼ်ဢဝ်ဢၢပ်ႇၸွမ်းလုၵ်ႈၼႆႉ။ ဢူဝ်ႈ ၵႆႉလႃႈ ဢူဝ်ႈ ယၢၵ်ႇၸႃႉၶွမ်ႈတူၼ်ႈမႆႉဢဝ်တီႈၼႆႈၼႃႇ။ မီးတၢင်းတူၵ်းႁႅမ်လူင်းတူၺ်းမႃးၼၼ်ႉၼေႃႈ။ ဢမ်ႇႁၼ်သင်ၼွၵ်ႈသေ ႁၼ်ၵျွင်းၼေႃႈ။ ၵျွင်းလႄႈ မီးလႄႈ ၼႆႉယူႇ။ ဢေႃႈ ဢေႃႈ ၼႆႉၼႃႇ ၵွင်းမူးၼႆႉၼႃႇ။ ဢေႃႈ ၼၼ်ႉလႄႈ ဝႃႈထၢင်ႇသိုဝ်ႈ ဝႃႈမႅၼ်ႈၶဵဝ်ၶဵဝ်ၼႆႉၵေႃႈ လီယူႇၼေႃႈ။ မီးယူႇတူၼ်ႈလဵဝ်ၼႆႉၼေႃႈ။ ဢေႃႈ ပေႃးဝႃႈမၼ်းပဵၼ်ၵၢၼ်ၼႆၼႆႉ မႄႈလၢဝ်လူဝ်ႇၽုၵ်ႇဝႆႉၼႃႇ ၼႂ်းသူၼ်ၼႃႇ။ ဢေႃႈ ႁႃၽုၵ်ႇဝႆႉဢႃႈ ပဵၼ်ငိုၼ်း။ ၶွင်ၼႆႉ လႆႈၶၢႆလႆႈမႃးၵေႃႈလႆႈ။ ဢဝ်ၸၵ်းမဵဝ်း ယၢမ်းပိူၼ်ႈဢဝ်တၢၼ်ႇဝႃႈမႃးၼႆ။ ဢဝ်မႃးၵႅၼ်ႇၼႃႇ။ လၢႆၵေႃႉၼႃႇ သွင်ၵေႃႉ။ ၼမ်ၼႃႇ။ ဢေႃႈ ဢဝ်မႃးၵႅၼ်ႇဢၼ်ၼၼ်ႉ။ ဢဝ်တႅမ်ႈပၢႆႉမႃးသႂ်ႇၼႃႇ။ ၸဝ်ႈ။ မၼ်းယႂ်ႇၵႃႈၼႆႉ။ ဢေႃႈ ၶူၼ်ၼႂ်းပႃႇၵိသတၢၼ်ႇ ဢၼ်ၼႆႉၼႃႇ ဢၼ်ၼႆႉၼေႃႈ။ ဝႃႈတူၺ်းမႃးလႆႈ ၸဵမ်ယဝ်ႉမႃး။ ဢေႃႈ။ ၼႆႉ ႁႃႈၵေႃႉယူႇ။ ၸပ်းလႆႈလူး။ ၵႂႃႇၸဝ်ႈ။ ၼႆႉပဵၼ်မႆႉသင်ၼႆႉ။ မႆႉႁႅၼ်။ လၢႆၵေႃႉဢုပ်ႇဢႃႈ။ သီႇၵေႃႉ။ ဢေႃႈ ယူႇလူင်ၼမ်ႉဝတ်ႉ မႆႉၸိူဝ်းၼႆႉ ႁႂ်ႈယူႇၵပ်းလဝ်ႈ ယူႇၵပ်းၼမ်ႉဝတ်ႉ ၼႆႉ ဢေႃႈ ၼႆႉမႆႉၸရၢၼ်း မႆႉၸရၢၼ်းၼႆႉ ယႂ်ႇၼႃႇၼႆႉ ယူႇႁူဝ်ၼမ်ႉဝတ်ႉဢႃႈ သၢမ်ၵေႃႉဢုပ်ႇ ၼႆႉ တူၼ်ႈမႆႉၸိူဝ်းၼႆႉ ဢဝ်ဝႆႉ ၶျေႃႉ မႆႉၶျေႃႉ။ ႁႃး ဢေႃႈ ပႆၸဝ်ႈ ၸႂ်ႈလူး ၵေႃႈဢွၵ်ႇလႆႈလူး။ မႆႉၸရၢၼ်း။ ၼႆႉ ၼႆႉ မႆႉၶျေႃႉၼႆႉ။ ဢေႃႈ မႆႉၶျေႃႉ။ ဢေႃႈ မႆႉၶျေႃႉ ႁူဝ်ၼမ်ႉဝတ်ႉ။ မႆႉၶျေႃႉ ႁူဝ်ၼမ်ႉဝတ်ႉၼႆႉ မႆႉယႂ်ႇမႆႉလူင်ၼႆႉ ဢဝ်တူၼ်ႈ ဢဝ်ၼမ်ႉဝႆႉၼႃႇ။ ႁဝ်းလႆႈၵိၼ်ၼမ်ႉၵေႃႈ ယွၼ်ႉၶဝ်ၸိူဝ်းၼႆႉၵဵပ်း။ မီးသင်ၼၼ်ႉ မီး။ လိုမ်းႁူဝ်ၶႅၼ်မႃး။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇတူၺ်းႁဝ်းၶဝ်ယူႇဢေႃႈ။ မႂ်ႇသုင်ၶႃႈ။